ຄັບ ເນື້ອກະເລີ່ມອອກຢາກສຸກແລ້ວ. ຄືເຄື່ອງເທດນີ້ມັນ ຖ້າເຮົາໃສ່ນ້ຳຫຼາຍ ມັນຈະບໍ່ເຂົ້າໄປໃນເນື້ອໜັງ. ແມ່ນ. ມັນຈະບໍ່ແຊບ. ອັນນີ້ມັນຈະນົວ ເວລາເຮົາໃສ່. ມັນຈະນົວ. ໂອ້ ເຮົາຕ້ອງໃສ່ນ້ຳນ້ອຍກ່ອນ. ໃສ່ນ້ຳນ້ອຍກ່ອນ ຂົ້ວເນື້ອໃຫ້ມັນສຸກ. ຄັບ. ນຶກວ່າໄຟບໍ່ແຮງ ທີ່ໄຫນຮ້ອນຢູ່ເນາະ. ຄັບ ຮ້ອນຢູ່ ເຮົາຈະເຝົ້າເອົາແຮງຫຼາຍ ແຮງມັນຊິຫາດ ມັນຊິສຸກແຕ່ຂ້າງນອກ ມັນຊິບໍ່ສຸກຂ້າງໃນໃຫ້ທົ່ວ. ບັດນີ້ເພາະວ່າເຮົາຄິດວ່າເນື້ອມັນຈະສຸກແລ້ວ ເຕີມນ້ຳບັດນີ້. ເພາະວ່າເຮົາແກງນີ້ມັນຈະສຸກແລ້ວ. ເຕີມນ້ຳເຂົ້າໄປທີນີ້. ນ້ຳເດືອດແລ້ວເຮົາປຸງແລ້ວກໍສຸກ ແລ້ວກໍກິນເລີຍລະບາດນີ້ກໍໄດ້. ໂອ້ ເພາະວ່າເນື້ອມັນສຸກແລ້ວ ເນື້ອມັນກໍຈະສຸກແລ້ວ. ຄຳວ່າແກງກໍຄືເອົາໄປໃສ່ພາຊະນະ ແລະໃສ່ນ້ຳ ເຂົາຮຽກວ່າແກງ. ຕົ້ມເດ້ ຖ້າປ່ອຍນານໆນີ້ຮຽກວ່າຕົ້ມ. ຕົ້ມຄັບ. ຖ້າແກງນີ້ກໍຄືໃຊ້ເວລາໄມ່ນານ ພໍສຸກແລ້ວເອົາອອກເລີຍ. ແຕ່ຖ້າຕົ້ມນີ້ຈະຕົ້ມຈົນເປື່ອຍ. ຄວາມໝາຍຂອງແກງກັບຕົ້ມເດ້ ຕ່າງກັນຢູ່ໃດ໋. ອັນນີ້ໃສ່ໝາກບວບບໍ່ນີ້? ບວບຄັບ ໝາກບວບ. ເອົາມາຈາກໃສ? ບວບກໍມາໃນ ຫຼັງເຮືອນນັ້ນແຫຼະ. ບໍ່ແລ້ວ ຫຼືໃນຕູ້ເຢັນ. ໃນຕູ້ເຢັນ. ໂອ້ ຜັກນີ້ເຮົາຊິໃສ່ທີຫຼັງ ເພາະວ່າມັນສຸກໄວ.